ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴት ራድዮ ክርን ገቢል እግል ዮም ምዕል 7 ሰፕተምበር ምን ገጽ ፍጅር ድውሉ ለሀለ አክባር ቀደም እንቀድም እግልኩም። ሰልፍ ለዐባይ ርእሱ። እት ምዴርየት በሬኽ ለትረአ ወራር አንበጣ ፈደል ጅህድ ሕበር ሐን መራቀበት አተ። እስሳ ደዋዬሕ አቅሊም ምግብ ወክልኤ እዳራት ደዋዬሕ አቅሊም ዐንሰባ ሰዳይት ማይ አገበት። እት አቅሊም ቅብለት በሐር ቀያሕ ለለዐዴ ሕማማት እግል ኢልትርኤ ዋጅብ መታብዐት ወመራቀበት ክምሰል ገብእ ሸርሐ። እት 17 እዳራት ደዋዬሕ ምዴርየት ግንዳዕ በርናምጅ መዳፍዐት መሸርሻር ትርበት ገብእ እለ። እት ህንድ እግል ሳልሰይት አምዕል ለትወቀለ ቅያስ ሐማይም ኮሮና ቫይረስ ሰጀለ። እት ጃፓን ሱዱፍ ለሀላ ሞጆ ሰረፋሪፍ ዲብ መምተለካት ወእጅትማዕየት ከሳር ክብድ ሰበበ። እት ባንግላዴሽ ዲብ ምስግድ እበ ሳደፈ ጀልሕ ጋዝ 16 ነፈር ሞተው። እለ ርእስ አክባር ቱ፣ አክባር እብ ተፍሲል። እት አቅሊም ምግብ ምዴርየት በሬኽ ፍንቲት ዲብ ዐዲ ቢዴል ለትረአ ወራር አንበጣ፣ ፈድል ጅህድ ሕበር አንፋር ቅዋት ድፋዕ፣ እዳረት ወሰብ መቅደረት ሐርስ ዲብ ዘሪእ መደረት እንዴ ኢለአጀሬ መራቀበት ክምሰል ገአት እቱ ትሸርሐ። መስኡል እዳረት ደዋዬሕ ዐዲ ቢዴል አሰይድ መርሃውዝጊ ዘርአይ፣ ከባተት ለሱዱፍት ለዐለት ብቆት አንበጣ ወለትነሰት ምስዳር ሻፍገት ዲብ በሀበየ ሐብሬ ሸፋገት ወለትአዳምዕ ምስዳር ሰበት ነሰት ሐርስ ምን ብቆት ክምሰል ደሐነ ሐበረ። መስኡል ፈርዕ ውዛረት ሐርስ ዲብ ምዴርየት ማጆር መንግስትአብ እብ ጀህቱ፣ ፈድል ለእብ ትሉሉይ ልትሀየብ ለሀለ ሐብሬታት መዳሊት ገብእ ሰበት ጸንሐ፣ እግል ጋብሆት ለወራር አንበጣ ለሰደ መቅደረት እክብት አው ርክብት ክምሰል ጸንሐት አከደ። መትነዛም ትሩድ አግደ ዐመል መዳፍዐት ትርድት ክምሰልቱ እንዴ ሸርሐ፣ ሙዲር ምዴርየት በሪኽ አሰይድ ተስፉ ግርማጽዮን ህዬ፣ እዳረቶም መጥመጦር ለመዳፍዐት ኮሮና ቫይረስ እግል ወራር አንበጣመ መዳሊት ዋድየት ሰበት ጸንሐት፣ ዲብ ዘሪእ ልግበእ ወቀተሪት መደረት እንዴ ኢለአጀሬ እግል ራቁቦ ክምሰል ቀድረው አከደ። መስኡል ፈርዕ ዐማር በቀል አቅሊም ምግብ አሰይድ አስራት ሀይለ እብ ጀህቱ፣ ዲብ አቅሊም ምግብ እብ ዓመት ዲብ ምዴርየት ሰረጀቃ ህዬ ፍንቲት ዲብ ለበዝሐ ደገጊት፣ ዲብ ምዴርየት በሬክ ህዬ ባካት ዐዲ ቢዴል ወዲብ ባካት አስመራ ዲብ ድርፎ ወራር አንበጣ ድቁብ ሱዱፍ ክምሰል ዐለ ምናተ፣ ፈድለ አስክ ደረጀት ደገጊት ለገአ መዳሊት መዳፍዐት ሕበር ዲብ ዘሪእ መደረት ብዝሕት እንዴ ኢሰብብ ሐን መራቀበት ክምሰል አተአከደ። እሊ ዲብ አቅሊም ምግብ ሐቆ ስኒን ብዙሕ እግል ሰልፍ ኢነት ለትረአ ወራር አንበጣ እግል አላመ እግል ልሳድፍ ሰበት ቀድር፣ ሸዐብ እንዴ ኢልትሀመል መትነዛም እንዴ አደቀበ እግል መዳፍዐት ትርድት ዱሉይ እግል ልግበእ ውዛረት ሐርስ አትፋቀደት። እሊ ክንዲ እንቱ ዲብ ረአሰ ዲብ ለትፈናተ ድዋራት ዐድነ ገብእ ለሀላ ወራታት መዳፍዐት አስርቶት አንበጣ ዲብ እሊ ወክድ እሊ፣ ዲብ አቅሊም ጋሽ በርከ ምዴርየት ሳልዓ ባካት ጣህራ፣ ዲብ አቅሊም ዐንሰበ ህዬ ዲብ ባካት ምዴርየት ሐልሐል ወአስማጥ ዛሂረት አንበጣ ሱድፍት ክምሰል ህሌት ዕላቃት ዓም ውዛረት ሐርስ ሐበረው። እስስ ደገጊት እዳረት ምዴርየት ጋለ ነፍሒ ወበሪኽ አቅሊም ምግብ ወዲብ ክልኤ እዳረት ደዋይሕ አቅሊም ዐንሰበ እግል ጀሃት ግድዓም ዝያድ 1 ሚልዮን ናቅፋ ሰዳይት ማይ አገበት። እብ አሳስ እሊ ስካን እምበይቶ እዳረት ምዴርየት ጋለ ነፍሒ ለአፍግረው 175,000 ናቅፋ እብ እዳረት እግል ለትሌለው ግድዓም እብ ብዝሒ ዕያሎም ለትሀየብ ዲብ ሀላ እግለ ሰዳይት ዓይለሽት መዋድ ህዬ ወደው። እምበሊመ ዲብ ዐዲ ለምዛ ዌድየስን ለትበርዐው 121,000 ናቅፋ፣ ዲብ ዐዲ ሀከፋ 66,000 ናቅፋ፣ ዲብ ዐዲ ቀይሔ ዝያድ 141,000 ናቅፋ ብሕድ ለሸቤ ገበይ ትካፈላ። እት እዳረት ምዴርየት በሬክ ዲብ ጸዕዳ ክርስትያን 80,000 ናቅፋ፣ ዲብ ዐዲ ሀብስሉሴ 86,000 ናቅፋ ሰዳይት እግል ለተትሐዝዮም ዓይለት ተህየበ። ሕድ እበ ሸቤ ዲብ ምዴርየት ዔለ በርዕድ እዳረት ደዋይሕ እድርባ 178,800 ናቅፋ፣ ዲብ ደቂብ ገቡ ምዴርየት ዐዲ ተክሌዛን ህዬ 168,853 ናቅፋ እግል ዓይላት ሹሀዳ ወደገልል ወግድዓም ተህየበ። ተዕሊም ቅብለት በሐር ቀያሕ ምስል መካሪት ምድር ለለዐዴ ሕማማት እግል ኢልትርኤ እብ መዓወነት እዳረት ተዕሊም፣ ምጅተማዕ ወሰብ ሽርከት ሽቅል ዋጅብ መታብዐት ወመራቀበት ክምሰል ገብእ ፈርዕ ውዛረት ዓፍየት ናይለ አቅሊም ሸርሐ። ለለዐዴ ሕማማት ሐቴ ኢነት ዲብ ሐን መራቀበት አተ እንዴ ትበህላ እግል ንትአመል እግሉ ለኢወጅብ ክምሰልቱ ለሐበረ መስኡል መታብዐት ዓፍየት ደገጊት ወብዕዳም መአሰሳት እብ ትሉሉይ ክምሰል ልትከደም ዲብ አብርሀ። መትሐሳር ለኢገብአ ዲቦ ትሮካምያ ሕማማት እብ ዓመት ምን ሔዋን ዲብ አዳም ለለዐዴ ህዬ እብ ፍንቱይ እግል መዳፍዐት ወክርዐት ውዛረት ዓፍየት ወሐርስ ምስል እዳረት ዲብ ልትዓወና ካድመ ክምሰል ሀለ አሰይድ ወልደየሱስ እብ ተውሳክ አከደ። ዲብ ፈርዕ ሐርስ ወትርበት መስኡል ውሕደት መታብዐት እብ ሐሊብ ወስጋ ለመጽእ ሕማማት ሻብ ወግሐ ተስፈስላሴ እብ ጀቱ ለኢፈልሐ ሐሊብ አግደ ሰበብ ሕማማት ሰበት ቱ መዋጥኒን እግል ኢልትሀመሎ ምክር ሀበ። እት 17 እዳራት ደዋይሕ ምዴርየት ግንዳዕ ዝያድ 10,000 ነሐር አዳም ለሻረከ ዲብ ርሒብ በራምጅ መዳፍዐት መሸርሸር ትርበት ገብእ ህለ። ለእብ ሰብ መቅደረት ሐርስ ዲብ ልትመራሕ ልሰርገል ለሀለ ሸቅል ሽቅየት ወአሳናይ አክረት ወአሽረዐት ዐግምት ወጅሬፋት፣ ነድፎት ለቤዕ ምን ከዛናት፣ መዳፍዐት መሸርሻር ወሐፊር ሕፈር ወሸቲል እተ ክምሰልሁመ ሽቅየት ወአሳነዮት አግቡይ ነኣይሽ ለከምክም ክምሰልቱ ሙዲር ምዴርየት ግንዳዕ አሰይድ ዑመር የሕየ ሸርሐ። እብሊ ሳምን ሳምን ጻብጥ ለሀለ ወራታት ዐማር አስክ እለ 40,000 ምትር አክረት ወ21,000 ምትር መካዕብ አሸርዐት ዲብ ልሸቄ ወሰኔ፣ 82,000 ሕፈር እግል ሸትል ክምሰል ዳላ ወ22,000 ሸትለት ክምሰል ሸተላ፣ እተ ክምሰልሁመ 18 ኪሎ ሜትር ጽርግያ ዐባይ ለልትሓበር አግቡይ ክምሰል ሰናመ ተአምራ። እትለ ክድመት ለሻረከው ዲብ ሀበው ሐብሬ ወረአይ ገብእ ለሀለ አሽቃል ሕፍዘት ማይ ወትርበት ለለህይበ ፍገሪት ምን ሰነት ዲብ ሰነት ዲብ ተዐበ መጽእ ክምሰል ህሌት ሐቆ ለሸርሐው መትነዛሞም እንዴ አደቀበው እብ ፋይሕ ክምሰል ለአተላልዉ አከደው። ሓይሳም ወሓይሳት መተንስየትነ ለእግሉ ትታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ። እት ህንድ ዲብ ዮም 6 ሰብተምበር እግል ሳድስ አምዕል ለትወቀለ ቅያሰ ሐማይም ኮሮና ቫይረስ ሰጅለ። እብ አሳስ ተቅሪር ዓፍየት፣ ዲብ በዐድ ዲብ ቀበት 24 ሰዓት ሌጠ ዝያድ 90,000 ነፈር ክምሰል ጸበጠው፣ እብ ዓመት ብዝሔ ለሐመው ዲብ ዝያድ 4.1 ሚልዮን ክምሰል ትወቀለ ተአምረ። እምበል ዲብ 1,100 ነፈር ክበ ሕማም ክምሰል ሞተው ለተቃሪር ዲብ ለሐብሮ፣ ዓም ብዝሔ ለሞተው ዲብ 71,000 ባት ዛይድ ህለ። ህንድ አሰር አሜሪካ ወብራዚል እብ ብዝሔ ለሐመው ዲብ ሳልሰይት ደረጀት ርትብት ህሌት። ዲብ በዐድ ቅያስ ሐማይም እብ ገያደት ወስክ ሰበት ሀላ፣ ዲብ መጽእ አምዔላት ብራዚል እንደ በድረት ዲብ ካልአይት ደረጀት እግል ትጽበጥ ክምሰል ቀድርመ ልትዋገም። እበ ዛሂረት ለሻቀለት ሕኩመት ህንድ እግል ተክፍፎ እንብትት ለጸንሐት መኔዕ እጅትማዕየት ወእቅትሳድ እግል ተደቅቦ ክምሰልቱመ አከደት። እብ ደረጀት እዲነ ሐማይም ኮሮና ቫይረስ ዝያድ 27 ሚልዮን፣ ሞት ህዬ ሐድ 885,000 ክምሰል በጽሐ ተቃሪር ለአክዶ። እት ጃፓን ሱዱፍ ለሀላ ሞጆ ወሰረፋሪፍ ዲብ ማል፣ እቅትሳድ ወእጅትማዕየት ከሳር ክብድ ሰብብ ክምሰል ሀላ ምን ለባካት ለትቀደመ ከበር አፍሀመ። እብ ሰበብ ሃይሽን ለትበህላ ብቆት ጠቢዐት ዝያድ 100,000 ነፈር ክምሰል ሸዕተረው ሀይአት መድሐን ጃፓን ሐበረት። እምበል እበ ብቆት አላፍ ዓይላት እምበል ከህረበት ተርፎ ዲብ ሀለው ዝያድ 500 ሰፈርያት ጣይራት ክምሰል ተንቀፈ ተቃሪር ሕኩመት ለዐደት አመረ። ልክን ዲንቱ ለብቆት ለትመጽእ ሳምን ማበት ደቀበት እግል ተአተላሌ ክምሰል ቀድር ሰብ መቅደረት ሜትሮሎጂ ዲብ ለሐብሮ ለከሳር እግል ቲዚድ ክምሰል ቀድርመ ጌሞ ሀለው። እትሊ አያም እሊ ድወል ኤስያ በሳደፈ ሞጆ ሰረፋሪፍ እብ ዲብ አዳም ወሙምተለካት ከሳር ጀረ ክምሰል ህሌት ልትአመር። እት መዲነት ዳካ ባንግላዴሽ ዲብ መስግድ በሳደፈ ጀለሕ ጋዝ ሰበብ ብቆት መትፈጃር ሰበት ወዳ ምን ለውሕዶ 16 ነፈር ክምሰል ሞተው ዔማታት አክባር ሸርሐያ። በብቆት ብዝሓም አንፋር ክምሰል ጃርሐው ሀይአት ባንግላዴሽ ዲብ ለሐብሮ ብዝሔ ለአለይ እግል ኢዚድ ክምሰል ቀድርመ ሕቡራም ህለው። እተ ዐድ እብ ዓመት መዲነት ዳካ ህዬ እብ ፍንቲት እሊ ለመስል ጅንስ ብቆት ለሰብቦ ክል ሰነት ዐስሮታት አንፋር ክምሰል መይቶ ተቃሪር ዲብ ለሐብሮ ሰበብ ደማን ለአለቡ ክጡጥ ጋዝ ጠቢዐት ክምሰልቱመ ህዬ ልትሀደግ። እት ወሬሕ ፈብራይር ሰነት 2019 ማ ዲብ መዲነት እበ ሳደፈ እለ ለትመስል ብቆት 78 ነፈር ክምሰል ሞተው ተቃሪር ሸርሖ። ሓይሳም ወሓይሳት መተንስየትና እግል ዮም ምን ጋዝ ፈጅር ዱሉይ ለዐለ አክባር እግል ለተማ ምስል ለተርፈ በራምጃትና መታብዐት በኪተት ንተምኔኩም።